ସନ୍ନ୍ୟାସୀ ବା ସାଧୁମାନେ ଅନ୍ୟ ଲୋକର ଝିଅ ବୋହୂକୁ ପିରତି କଲେ ତାଙ୍କ ସହ କାଣା ଘଟିଥାଏ? ହଁ। ଓ କେଉଁ ପାପ ଲାଗେ? ଇହାଦେ ଗୁଟେ ଭାଇରାଲ ଚାଲିଛେ। ଭାଇରାଲ ଟ୍ରେଣ୍ଡିଂରେ ଚାଲିଛେ। ଡେଲି ଚାଲିଛେ। ବୋଇଲେ ଗୁଟେ ଅଲେଖ ଧର୍ମ ନେଇଥିଲେ। ହଏ ଗୋ। ଆଉ ଅଲେଖ ଧର୍ମ ସାମାନ୍ୟ ଧର୍ମ ନୁହେଁ ସେ ବନେ। ନୁହେଁ ସେ ଗୋ। ଆଚ୍ଛା, ବାବାଜୀ କାହାକେ କହେସନ୍ ଜାନିଛ? ଏ ମା, ଯେନେ ଗେରୁଆ ବସ୍ତ୍ର ପିନ୍ଧଲା ସେଇ ବାବାଜୀ। ଛି, ଖାଲି ଗେରୁଆ ବସ୍ତ୍ର ପିନ୍ଧିଦେଲେ କାଣା ବାବାଜୀ ହେଇଯିବେ? ଆର୍ କାହାକେ ସେ ବାବାଜୀ ବୋଲେ? ଯାହାର ଦେହରେ ହିଂସା, କପଟ, ଛନ୍ଦ, ହଁ, ମିଛ, ହଏ, ମାୟା, ଲୋଭ, ଇ ଜିନିଷଟା ନାଇଁ ଥିବା, ସେଇ ଏଖା ବାବାଜୀ ହେଇପାରବା। ଛଅଟା ଇଚ୍ଛାକେ ତ୍ୟାଗ କରବା, ଲୋଭ, ମୋହ, ମାୟା, ଇଟାକେ ତ୍ୟାଗ କରବା, ପାଞ୍ଚ ମନକୁ ଏକତ୍ର କଲେ ବାବାଜୀ ହେବା। ହଁ, ଆଉ ଇ ଗୁଟେ ଅଲେଖ ଧର୍ମ ନେବ, ଦୀକ୍ଷା ନେବ, ଆଉ ପର ସ୍ତ୍ରୀକୁ ଲୋଭ କଲେ ତାକୁ ନରକ ନି ମିଲବା ଯେ ତାକୁ କାଣା ସ୍ୱର୍ଗ ମିଲବା? ଏ ମା, ହେଟା ଏବର୍ ନେ ସେ ଆଗର୍ ନୁ ବି ଅଛେ, କେତେ କେତେ ଋଷି ଖାଇଗଲେ ଡେସ୍। ତ ତାକୁ ନିଶ୍ଚିନ୍ତ ଭାବରେ ସେନ୍ତା ଲୋକକୁ ନରକ କୁଣ୍ଡ ମିଲବାର କଥା। ଆଉ କୁମ୍ଭୀପାକ ଦୋଷରେ ସେ ଭାଗୀଦାର ହେବେ। ହଁ, ହଁ। କାଏଁ ବୋଲୁଛ ପିଲା? ହଏ ଗୋ। ହି ମତେ ନେ ବାବାଜୀ ରେ ଝୁରୁଙ୍ଗା ଗାଦି। ଆରେ କୁନା ଝୁଲାନୁ ବୁଲେଇ ଆନବୁ ଘାଏ। ହଁ, ହଁ। ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ଇ ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। କୁନା ଝୁଲା, କୁନା ଝୁଲାନୁ ବୁଲେଇ ଆନବୁ ଘାଏ। ଦେଖି ହଜି ଯିବା ମୋର୍ ବୁଦ୍ଧି, ବୁଦ୍ଧି, ବୁଦ୍ଧି। ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। କେନ୍ ଗୁଟେ ହେଇ ବାବା ସାଙ୍ଗେ କେନ୍ତା ଝୁରୁଙ୍ଗା ଗାଦିକେ ଯିବୁ? ଜାନିଛୁ ତ ଜଗତର କଥା, ଚୁଟିକେ ମତେ କଟାବ। ଜଗତକେ ମାର୍ ଗୁଲି ଯିମି ନ ମୁଇଁ ଚାଲି, ଝୁରୁଙ୍ଗା ଗାଦିକେ ବୁଲି। ଆରୁ କାଏଁ କାଏଁ ଗାଦି ଅଛେ ବଏଲେ, ଆନବୁ ମତେ ବୁଲେଇ। ମହିମା ଅଲେଖ, ଦୟା କଲେ ନନି ରେ, ଆମେ ବୁଲି ଆଏମା। ତାଲବଟା ଛାଇ, ତାଲବଟା ଛାଇ ନା ଚିପକେ ହେଇ କରି, ସବୁ କଥା ଯିବି ନ ମୁଇଁ ଭୁଲି, ଭୁଲି, ଭୁଲି। ସବୁ ବାବାଙ୍କର କଥା ନୁହେଁ କହେବାର୍। ଇହାଦେ ଯେନ୍ ପାପୀ ବାବା ଗୁଟେ ହେନ୍ତା କାମ କଲା। ଏ ମତେ ତାଲବଟା ଛାଇନେ ଗୁଟେ ଲୋଭ, ଗୁଟେ ନାରୀ ଜାତିର ନାରୀକେ ସେ ଚିହ୍ନି ନାଇଁ ପାରବା। ଦୁଇଟା ନାଁକେ ବିଶ୍ୱାସ ନାଇଁ କରବ। ଗୁଟେ ନିଆଁ ଆଉ ଗୁଟେ ହେଲା ନାରୀ। ଏ ନାରୀ ମୋହ ମାୟାରେ ଗୁଟେ ବାବା ଲୋକ ପଡ଼ବାର କଥା କେଁ? ନାଇଁ ସେ ଗୋ। ତାକୁ ନିଶ୍ଚିନ୍ତ ଭାବରେ କୁମ୍ଭୀପାକ ଦୋଷ ଲାଗବା। ଗୁଟେ ଧର୍ମକେ ସେ ଖରାପ ନଷ୍ଟ କଲା, ହଁ। କୁଦୃଷ୍ଟି ପଡ଼ଲା ବୋଲିକରି। ଇ ସବୁ କଥା ଯିବି ନ ମୁଇଁ ବୁଝି, ବୁଝି, ବୁଝି। ଏ ମତେ ନେ ବାବାଜୀ ଗୋ ଝୁରୁଙ୍ଗା ଗାଦି। ଏ ମତେ ନେ ବାବାଜୀ ଗୋ କଲି ମାତାଜୀ। ସମସ୍ତେ ଦେଖି ପାରୁଛ କି ନାଇଁ ଦେଖବାନି? ଖାଲି ତମର ବହେନ ତରା ତରା। ମୁଇଁ ହେଲେ କାଁ କରିବି ରେ ବେଟା, ଦୁଇଟା ତ ସାମ୍ ଲାଗି ଯାଉଛେ। ସାମ୍ ଲାଗୁଛେ ବୋଲି ତ ହେ କଥା ବିଗଡୁଛେ। ପହିଲେ ଏ ନନୀ, ଇଟା ମୋର୍ ଘରବାଲା ନାଇଁ ସେ। ଏ, ମୁଇଁ ଏ ନା ହୋ। ମୋର୍ ଘରବାଲା ତ ଘର ଦେଖିଛନ୍, ବାଟ ଦେଖିଛନ୍, ଖାଁର ଦେଖିଛନ୍, ଚୁଇଲ ଦେଖିଛନ୍, ଖୁରିଗିନା ଦେଖିଛନ୍, ବସନ ବାସନ, ପଲଙ୍ଗ ପିଣା ସବୁ ଦେଖିଛନ୍। ମୋର୍ ଘରକେ ଆସିବାର କଥା କି ନି? ହଁ। ତୁମର ଦାଦା ତ ଗେ, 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 ଗେ ହେଇ କରି ଗଗଷ୍ଟ ତି ଗଗଷ୍ଟ ତି ମଲା। ଇଟା ମୋର୍ କେନ୍ତା ଘରବାଲା ହେଲେ କୁହ? ନୁହେଁ ସେ। ନୁହେଁ ସେ। ଏଇଟା ନୁହେଁ ତମ ଘରବାଲା। ହଁ ରେ। ନୁହେଁ ନା ହୋ। ତମରଟା ହେ ନା ଗୋ? ମୋର୍ ଘରବାଲା ତ ଗଉଡ଼ ପିଲା। ଗଉଡ଼ ପିଲା ଗୋ। ଆଚ୍ଛା, ତୁମେ ସେଇ ଗଉଡ଼ ପିଲା ତ? ହଁ। କେନ୍ ଗଉଡ଼ ଆସିଛ ସେ ତୁମେ? ଗଉଡ଼ ତ। ଆମେ ନନ୍ଦ ଗଉଡ଼ ହୋ। ଏ ମା, ନନ୍ଦ ଗଉଡ଼ ପରେ। ତୁମେ ନନ୍ଦ ଗଉଡ଼? ହଁ। ଏ ବାଡ଼ି ଗୁଟେ କାଏଁ ଧରିଛ? ଆରେ ଆମେ ତ ବୁଢ଼ା ଲୋକ, ଜଙ୍ଗଲେ ପାହାଡ଼େ ବୁଲବାର ଲୋକ, ଆମେ ତରାବାର ଲୋକ। ଲୋକ। ରାତ ବିକାଲେ ବୋଲେ ବାଡ଼ି ଗୁଟେ ଧରି ଦେଇଛୁ। ଆରେ କଳା ଧଳା ରଙ୍ଗ କାଏଁ ଯେ ମାରିଛ? ଆଚ୍ଛା। କେନ୍ ଦେବୀ ଦେବତା ସେବି ଥିଲ? ସେବିଛ। କେତେ ଛାନ୍ଦେ ଖେଲିଥିଲ? ଆରେ। କାଏଁ ତି କାଟି କରି ଆଣିଥିଲ? ଆଚ୍ଛା। କେତେ ଲମ୍ବା ଗଉଡ଼ ମାନେ ବାଡ଼ିକେ ରଖବାର କଥା। କଥା। ସବୁ କଥା ବୁଝେଇ କରି କହତେ ବୋଇଲେ ଘରକେ ମୁଇଁ ଡାକି ବେଲେ ଇ କଥାବାର୍ତ୍ତା ସବୁ ଯଦି କହଲେ ଯେ ଜାନବା ଯେ ନିଜରଟା ବୋଲିକରି। କହବାକେ ପଡ଼ବା। ହେଲେ କହିହେଲେ ଦେଖସି। କହବାକେ ତ ପଡ଼ବା। ଆରେ ଚନ୍ଦ୍ରସେନା ବୋଲେ ଶୁଣ ଶୁଣ ଆଗୋ ସହି। ସହି। ଆରେ କେନ୍ଦୁବାଡ଼ି ବୃକ୍ଷ କଥା ଦେଉଛି ବୁଝାଇ। ବୁଝାଇ। ଆରେ ରଣକଦମ ବୃକ୍ଷ ଥିଲାଟି ତହିଁ। ତହିଁ। ଆରେ ତହିଁ କେନ୍ଦୁବାଡ଼ି ଥିଲା ରେ। ଆରେ ନୀତି ଗୋପୀ ମାନେ ସେବା କରନ୍ତି। ଆରେ ଗୋପାଲେ ଗଣେ ତାକୁ କାଟି ଆଣିଲେ। କଲେ। ଶ୍ରୀ ସମଲାଇ ଦେବତା ସେବିଲେ। ସେବିଲେ। 32 ଛାନ୍ଦେ ଖେଳିଲେ ସେ ଗୋପାଲେ। ଧ୍ରୁବ ଆରାଧନା ଦେଲେ। ରଣକଦମ୍ବ ବୃକ୍ଷ ଥିଲାଟି ତହିଁ। ତହିଁ। ତହିଁ କେନ୍ଦୁବାଡ଼ି ଥିଲା ସହି। ଗୋପାଲେ ଗଣେ ତାକୁ କାଟି ଆଣିଲେ। କାଟି ଆଣିଲେ। କାଏଁତି କାଟି ଆଣିଲେ? କାଏଁତି କାଟିଥିଲେ ବୋଲଛ? ହଁ। ଶଙ୍ଖ ମଲମଲ ପଥର ଆମେ ବାଡ଼ିକେ କାଟିଥିଲୁ, ଆର୍ ଗୋପାଲି ବାଣ ଧରିଥିଲୁ। ହେଲା ତ। ଆରେ ହେ କଲା ଧଲା ରଙ୍ଗ ମାରିଛ ଯେ? କଲା ଧଲା। କଲା ହচ্ছে କୃଷ୍ଣ, ଧଲା ହচ্ছে ରାଧା। ରାଧା କୃଷ୍ଣ ବି ଅଛି। ରାଧା କୃଷ୍ଣ ଅଛନ୍। ତୁମର ବାଡ଼ିରେ କେତେ ଲମ୍ବା କରି କରି କାଟିଥିଲେ? କେତେ ଲମ୍ବା ଥିଲା ବୋଲଛ? ହଏ, ହଏ। ଆଙ୍ଗୁଲ ଆଙ୍ଗୁଲ ଗୋଟେ 90 ଆଙ୍ଗୁଲ ଥିଲା ହୋ। 90 ଆଙ୍ଗୁଲର ବାଡ଼ି। 90। ସତେ ଗୋ ନିନି। ହଁ। ହେ ମା, ଚନ୍ଦ୍ରସେନା ବଚନେ ରାଧିକା ଚଲି ଗଲେ ଯେ, ଚଲି ଗଲେ, ଚଲି ଗଲେ। ଆଗର ନ ଜଲଣି ତାଙ୍କ ଆଗେ ସମର୍ପିଲେ ମା, ସମର୍ପିଲେ, ସମର୍ପିଲେ। ମନ ଦୁଃଖ ଅଛେ କି ମା? ହି ମା, ଆସିଛେଁ ମୁଇଁ ଗଡ଼ୁ ପାଏନ୍ ପିଣା ଧରି କରି ହୋ। ନାଥ ମୋର୍ କା ଯାଏ କରି, ସୋନା ମୋର୍ କା ଯାଏ କରି। ଆଲୁ ବାଇଗଣ ପାତଲ ଘଣ୍ଟା ଗୋ, ରାନ୍ଧିଛେଁ ମୁଇଁ ଚୁଟୁକୁ ଚୁଟା, ରାନ୍ଧିଛେଁ ଗୋ ଚୁଟୁକୁ ଚୁଟା। ନା ରେ ନନୀ, ମୁଇଁ ଥିଲେ ତୋର ବୋହୁ ତୋକେ ଏନ୍ତି କରି ଦଉଛେ ଯେ, ମୁଇଁ ନାଇଁ ଥିଲେ ତୋକେ ଦେସି କି ନାଇଁ ଦେନେ ମୋର୍ ବୁହେନ୍? ନାଇଁ ଦେ ଗୋ। ହେନ୍ତି ଏ। ଇ ଖଉଛେ ବୋଲି ତୋର ନନୀ ଖଣା ଫୁଲୁଛେ। ହଁ। ଆର୍ ନେ ଦେ ବେଲେ କେନ୍। କଦଲୀ ଭଜା ମା ଖାଉଥିଲେ ଲାଗୁଛେ ମଜା, ଖାଉଥିଲେ ଲାଗୁଛେ ମଜା। ଖାହା ଚଟ୍ କରି ହୋ ନାଥ, ପକ୍କା ଚାଲ କରି। ଦେଖିକରି ଖାଅ ଲଲେନ୍। ବେରି ନି ବଲବ, ପାଗଲି ବଲବ। ବେରି ନି ବଲବ, ପାଗଲି ବଲବ। ଜୟପୁର ମେ ପାଗଲି ଆର୍ କଳାହାଣ୍ଡି ଥି, ବଲାଙ୍ଗୀରେ ବେରି ଆର୍ କଳାହାଣ୍ଡି ଥି ପାଗଲି। ଏନ୍ତି କରି ଉଠା ନା ବାବୁ, ମୁଇଁ ଗୋଟେ ଥର ଟାଣାନ କରି ଉଠେଇ ଦେସି ନା। ଏ ବୁଆ, ଦୁଇ ହାତକେ ଧରଲେ ଯେନ୍ତା ଲୋକ୍ ବି ଭୁସ୍ କରି ଉଠବା ଏକା। ବୁଢ଼ା ଲୋକ୍ ବାବୁ, ଭୁକେ ଶୋଷେ ଆସିଥିନି। ହଏ। ମୋର ବୁହେଁ ଆର୍ ମୋର କନିଆ ଦେଲା ଜୋରେ ଝାଡ଼ା ଝାଡ଼ନି। ହଏ। ଆର୍ ଉଠି ଉଠା ନାଇଁ ପାରୁଥି ନା। ଭଲ୍ ଯଦି ଲାଗୁଛେ ବୋଇଲେ ଆର୍ ଟିକେ ଖାତି ବେଲେ ହାତା ବାରି ବି ଲାଗୁଥିସି। ବାଃ, ଖରା ଦିନ କଥା ଗୋଟେ ସକତ ବସିଗଲା ରେ ବାବୁ। ହଁ, ଖଟା ଖୁଟି ଟିକେ ବନେଇଥିବେ ହେବା ଯେ। ହେଲେ ନାନୀ। ଲଣଗୋଲ ଯା, ଲଣଗୋଲ, ଲଣଗୋଲ। ନିଅ, ନିଅ ଶିଖା ଭାର ପ୍ରାଣେଶ୍ୱର। ଗଗଷ୍ଟ ହେବ ଅନ୍ଧାର ମା, ଗଗଷ୍ଟ ହେବ ଅନ୍ଧାର। ଖଣ୍ଡେ ଦୁରୁ ରାଧା, ଦେଲେ ବଟାଇ ଫେରି ଆସଇ, ଫେରି ଆସଇ। ରତ୍ନ ପଲଙ୍କେ ବସେବାକୁ ସେ ଫେରି ଆସଇ। ଏ ମା କରଞ୍ଜ ପତର, କଳା ଜାମୁ ଡାଲି, ଖାଇ ଖାଇ ଗଲା ରାମା ବାଜି ଶାଗ ଦକୁଲା। ରାଧା କୃଷ୍ଣ ଲୀଳା ଆରମ୍ଭ ହେଲା, ଆରମ୍ଭ ହେଲା, ଆରମ୍ଭ ହେଲା। ଏବେ ଆସିବେ ଶ୍ରୀକୃଷ୍ଣ ଲୀଳା ଆରମ୍ଭ ହେଲା। ସଜନୀ ରେ। ହଁ। ଇଟା କାଏଁ କରମ୍ କଲୁ? ମତେ ବିହା ହେମି ବୋଲି ଅଧା ବାଟେ ଛାଡ଼ି ଦେଲୁ। ମତେ ବିହା ହେମି ବୋଲି ଅଧା ବାଟେ ଛାଡ଼ି ଦେଲୁ। ଆରେ କାଏଁ ହେଲା ଯେ ବସିଥିତି ମୁଇଁ ରେ, ଆଶା ଜାଗର ଜାନି। କାଏଁ ହେଲା ଯେ ବସିଥିତି ମୁଇଁ ରେ, ଆଶା ଜାଗର ଜାନି। ମନା ହେଲେ କରିଥିତୁ ତୁଇ ରେ। ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି। ଆଖି ପାନି ମୋର୍ ଆଖି ଶୁଖି ଯାଉଛେ, ମନର୍ ଭାବନାଟା ସପନ ହେଇ ରହିଛେ। ଏ ମୁଇଁ ମରୁଛେଁ ରେ ଭାଲି ଭାଲି, ମନା ହେଲେ କରିଥିତୁ ତୁଇ ରେ। ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି। ଅମାନିଆ ହେଇ ରହି ଯାଉଛେ ଯେ, କିଛି ନାଇଁ ପାରୁଛେ ଜାନି। ଭାବନା ସାଗରେ ଭାସି ଭାସି ରହି ଯାଉଛେ ମଝାମଝି। ପିରତି ମୋହନୀ ଲଗେଇ ଦେଇଛି କାଳି ମହୁମାଛି ସାଜି। ଜୀବନଟା ଯଦି ମୋର୍ ହାରି ଦେ କହେବୁ, ସେଟା ବି ଆଏ ମୋର୍ ରାଜି। କାଇଁ ହେଲା ଯେ ତୁଇ ମୌନେ ବସିଛୁ, ବିରହ ବେଦନା ଗା ମତେ ତୁଇ ଦେଉଛୁ, ଏ ମୋର୍ ମନକେ ଦେଉଛୁ ଜାଲି। ମନ ହେଲେ କରିତି ତୁଇ ରେ। ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି, ତତେ ଭଲ୍ ନାଇଁ ପାଏ ବୋଲି। ଆହା କୁଞ୍ଜ ବନେ ରାଧା କୃଷ୍ଣ କରୁଥିଲେ କେଲି, ଆହା କରୁଥିଲେ କେଲି। ଆମର୍ ବାଲକ ନାମେ ମାଗୋ ଦିଅ ହୁଲହୁଲି। ଆହା ଦୁଃଖ ଯାଇ ତାର ସୁଖ ପରାପତ ହେଉ, ଆହା ପରାପତ ହେଉ। କୁଶଳରେ ରଖିଥିବେ ପ୍ରଭୁ ମହାବାହୁ।